སེང་གེ་ཁ་འབབ་རྒྱུག་པའི་ལྷོ་ཕྱོགས་ན་བདེ་སྐྱིད་འཛོམས་པའི་ཡུལ་ལྗོངས་ཤར་སྒོ་ལ། མངའ་རིས་སྒྲུང་པ་ཟླ་བས་བྱིན་བརླབས་པའི་དགའ་ལྡན་རྡོ་རྗེ་གཟིམ་དཔུང་ཁྱད་དུ་འཕགས། ཇུ་ལེ་ཚང་མ་ལ། ཏེ་ནེ་དག་ས་ཉེ་ཞ་གཟིགས་ཐུབ་ཅེས་ཨིན་ནོག། ཏེ་ནེ་འི་བོ་ང་ཏང་འི་ཤར་སྒོ་ལི་ཡུལ་ལྗོངས་ཨིན་ནོག། ད་དག་ས་འི་རྒྱབ་བ་ཉེ་ཞ་མཇལ་ལིན་ཅིག་ཨིན་ནོག། ཏེ་ནེ་འི་བོ་ཏེ་ནེ་མངའ་རིས་སྒྲུང་པ་ཟླ་བའི་ང་ཏང་སྒྲུབ་གནས་སྒྲུབ་པ་མཛད་སའི་མ་གནས་ཁྱད་པར་ཅན་ཅིག་ཨིན་ནོག། བྱིན་རླབས་ཅན་ཅིག། ཏེ་ནེ་འི་སྒྲུབ་ཁང་ངི་མཚན་ལ་ཏེ་ནེ་དགའ་ལྡན་སྒྲུབ་ཕུག་གླིང་། ཏེ་ནེ་ཙོགས་ལ་དགའ་ལྡན་རྡོ་རྗེ་གཟིམ་ཕུག་འང་ཞུ་རུག། ཏེ་ནེ་འི་བོ་དེ་རིང་སང་ལོ་མ་མང་པོའི་སྔོན་ལ་སྤྱི་ལོ་1770ཙམ་ཞིག་ན་ང་ཏང་བཞེངས་པིན་མོལ་ཏེ་ལོ་རྒྱུས་ཡོང་འདུག་ག་ས། ཏེ་ནེ་མངའ་རིས་སྒྲུང་པ་ཟླ་བ་ཞུ་ཁན་བོ་སུ་བཞུགས་ཏེ་ནོག་ཞུ་ན་ཉམ་པོ་ཏེ་ནེ་ཁོང་མངའ་རིས་རིན་པོ་ཆེ་སྐུ་ཕྲེང་དྲུག་པ་བཞུགས་ཏེ་ཡང་ན་Sixth Reincarnations of མངའ་རིས་རིན་པོ་ཆེ་བཞུགས་ཏེ་ཨིན་མོལ་ལོ་ག་རེ། ད་འི་བྲག་ཕུག་པོ་ཏེ་ནེ་ང་ཏང་ཏེ་ནེ་བྲག་ནང་ཀ་པ་གུན་རྐོ་བ་མཛད་དེ་ཏེ་ནེ་ཏེ་ན་ད་མཚམས་ཁང་ཚུལ་ལ་མ་བདེ་མོ་ཞིག་ང་ཏང་བཞེངས་ཏེ་འདུག། སྐྱོད་པ་སང་ཉེ་ཞ་གཟིགས་ཐུབ་ཅེས་ཨིན་ནོག། ཏེ་ནེ་འི་ནང་ཡོག་ག་ང་ཏང་ཐོག་ཚད་ཅིག་ནང་ཏེ་ནེ་ལྟག་ཡང་འཛེགས་ཏེ་ང་ཏང་སྐྱོད་ན་ཉམ་པོ་ཏེ་ནེ་འདུ་ཁང་ནང་ཏེ་ནེ་ཁོང་སྒོམ་སྒྲུབ་མཛད་སའི་ཏེ་ནེ་ང་ཏང་གནས་ས་གུན་མཇལ་ཅེས་འདུག་ག་ས་ཅུག། ག་ས་ཏེ་ནེ་ཙོགས་ལ་ང་ཏང་འདུ་ཁང་ནང་ཁུག་ག་སྐྱོད་ན་ཉམ་པོ་ཏེ་ནེ་འཕགས་པ་སྤྱན་རས་གཟིགས་སི་འདྲ་སྐུ་ནང་ཏེ་ནེ་མངའ་རིས་སྒྲུང་པ་ཟླ་བའི་སྐུ་ཚེ་སྨད་ཙམ་མི་སྣང་བརྙན་ཡང་ན་སྐུ་ན་བགྲེས་པའི་རྣམ་པ་ཅན་ཞིག་བཞུགས་སེ་འདུག། ཏེ་ནེ་ཙོགས་ལ་བོད་དི་ལྷ་བཟོ་བ་མ་མཁས་པ་བཞེངས་ཁན་ནི་ཙན་དན་ནི་སྒྲོལ་མ་གཙོ་འཁོར་ནང་ཏེ་ནེ་གསུང་ངི་རྟེན་འབུམ་པོ་ཏི་12ནང་ལྡེབས་རིས་ལ་ཏེ་ནེ་ང་ཏང་རྗེ་ཙོང་ཁ་པ་ཡབ་སྲས་གསུམ་ནང་ཏེ་ནེ་ཙོགས་ལ་མགོན་པོ་ཕྱག་དྲུག་པ་ཏེ་ནེ་ལྷ་མོ་ཚེ་དྲག་པ་སོགས་སི་རི་མོ་མ་མཚར་ཅན་ཞིག་བཞེངས་སེ་འདུག་ཇུ། ཏེ་ནེ་ཙོགས་ལ་འི་འདུ་ཁང་ནང་ཁུག་ག་ང་ཏང་སྔ་སྔོན་མའི་འགྲེམས་སྟོན་ནི་ཚུལ་ལ་ཅ་ལག་མ་རྩ་ཅན་ཞིག་གང་ང་ཏང་གཟིགས་ཤེས་ལ་འདུག་ཇུ། ཡང་གལ་ཏེ་ཉེ་ཞ་རང་ཐུགས་ཁོམ་མ་ན་ཏེ་ནེ་སྐབས་སྐབས་རེ་ག་འི་ཙོགས་གནས་རྩ་ཅན་བྱིན་ཅན་སྔོན་བྱོན་སྐྱེས་ཆེན་དམ་པ་རྣམས་ཀྱི་ཏེ་ནེ་བྱིན་གྱིས་བརླབས་པ་མཛད་ཁན་ནི་ཏེ་ནེ་སྒྲུབ་གནས་ནང་འི་ཙོགས་གནས་གུན་མཇལ་དགོས་ཤེས་པོ་མ་ཁག་ཅན་ཨིན་ནོག། ཏེ་ནེ་རང་རང་སོ་སོའི་བསོད་ནམས་ཆེན་མོ་ནང་ཏེ་ནེ་སྐལ་བ་བཟང་པོ་ཨིན་ནོག། ཏེ་ནེ་ཚང་མ་བརྙན་ཐུང་གཟིགས་ཤེས་ལ་ཐུགས་རྗེ་ཆེ། ཇུ་ལེ།